ଆଜି ନଜର ମାରି ନାଇଁ ଦେଖବୁ ଲୋ। ଏତେ ପ୍ୟାର ସେ ମତେ ନାଇଁ ଦେଖବୁ ଲୋ। ଏତେ ପ୍ୟାର ସେ ନାଇଁ ଦେଖବୁ। ପାଗଲି ତତେ ଲଭ୍ ହେଇଯିବା। ମୋର୍ ଫୁଲେ ତତେ ପ୍ରେମ ହେଇଯିବା। ସଖା ହୋ ସଖା, ଟିକେ ଟିକେ କଲେ କଲେ ରେ। ଧୀରେ ଧୀରେ ହଲେ ହଲେ ରେ। ତିରଛି ନଜର ମାରି ନାଇଁ ଦେଖବୁ ଲୋ। ଏତେ ପ୍ୟାର ସେ ମତେ ନାଇଁ ଦେଖବୁ ଲୋ। ହଦେ ସଖା, ପାଗଲି ତତେ ଲଭ୍ ହେଇଯିବା। ଫୁଲେ ତତେ ପ୍ରେମ ହେଇଯିବା। ଓ ପାଗଲି ତତେ ଲଭ୍ ହେଇଯିବା। ଫୁଲେ ତତେ ପ୍ରେମ ହେଇଯିବା। ଓ ନାଇଁ ଦେଖା ବୋଲୁଥିଲେ ବି ତତେ ଦେଖି ହେଇଯାଉଛେ। ନାଇଁ ଚାହେଁ ବୋଲୁଥିଲେ ବି ତତେ ଚାହିଁ ହେଇଯାଉଛେ। ସଖା ହୋ ସଖା, ନାଇଁ ଦେଖେ ବୋଲୁଥିଲେ ବି ତତେ ଦେଖି ହେଇଯାଉଛେ। ନାଇଁ ଚାହେଁ ବୋଲୁଥିଲେ ବି ମନ୍ ତୋର୍ ଲାଗି ମରୁଛେ। ଅବୁଝ ମନ୍‌କେ କେ ବୁଝାବା? ପ୍ରେମ ହେବା ଥିଲେ ହେଇ ତ ଯିବା। ଓ ପାଗଲି ତତେ ଲଭ୍ ହେଇଯିବା। ଫୁଲେ ତତେ ପ୍ରେମ ହେଇଯିବା। ସଖା ହୋ, ଯେତେବେଲେ ମା ବାପା ଗୁଟେ ଛୁଆକେ ଜନ୍ମ ଦେଇଥିସନ୍, କେତେ କାଣା ଭାବିକରି ଜନ୍ମ ଦେଇଥିସନ୍ ଜାନିଛ? ଯେତେବେଲେ ଆମେ ବୃଦ୍ଧା ସମୟରେ ବୁଢ଼ା ବୁଢ଼ୀ ହେଇଯିମୁ, ଯେତେବେଲେ ଚାଲି ବୁଲି ନାଇଁ ପାରମୁ, ଇ ଛୁଆ, ଇ ମୋର୍ ପୁଅ, ଇ ମୋର୍ ଝିର୍ ହାତ୍ ଧରିକରି ସେମାନେ ଆମର୍ ଆଶା ବାଡ଼ି ହେବେ, ତାକର୍ ହାତ୍ ଧରିକରି ଆମେ ଇ ସଂସାର ଚାଲମୁ ବଲସନ୍, ଇ ବାଟ୍ ଚାଲମୁ ବଲସନ୍। ଆର୍ ଯେତେବେଲେ ଆମେ ମରଣ ଶଯ୍ୟାରେ ଥିମୁ, ଇ ମୋର୍ ପୁଅ ଆସିକରି ମୁହେଁ ଟିକେ ମୁଖାଗ୍ନି ଦେଇଦେବା ବେଲେ ଆମର୍ ଆତ୍ମା ଶାନ୍ତି ହେଇଯିବା ବଲସନ୍। ସଖା, ମଲା ବେଲେ ସାଥ ତତେ ମୋର ରେ। ମଲା ବେଲେ ସାଥ ତତେ ମୋର ରେ। ଖନ୍ଦେ ବୋହି ନେବୁ ଧନ ରେ ସରଗପୁର। ଖନ୍ଦେ ବୋହି ନେବୁ ଧନ ରେ ମଶାଣୀ ଘର। ସଖା ହୋ, ମଲା ବେଲେ ଆଶା ତତେ ମୋର ରେ। ମଲା ବେଲେ ଆଶା ତତେ ମୋର ରେ। ମୋର୍ ପୁଅ, ଯେନ୍ ଦିନ ତୁଇ ବଡ଼ ହେବୁ ସୁନା, ତୋରି ଖାନ୍ଦେ ଯେତେବେଲେ ମୁଇଁ ମରଣ ଶଯ୍ୟାରେ ଥିମି, ତୋରି ଖନ୍ଦେ ବୋହି କରି ଯେତେବେଲେ ମତେ ଶ୍ମଶାନ ଘାଟକେ ନେଇଯିବୁ, ଆର୍ ମୋର୍ ମୁହେଁ ଟିକେ ମୁଖାଗ୍ନି ଦେଇଦେବୁ ସୁନା, ତୋର୍ ହାତରୁ ମୁଇଁ ମୁକ୍ତି ପାମି ବୋଲିକରି ସମସ୍ତେ ପୁଅ ଜନ୍ମ କର୍ମୁ ବଲସନ୍। ହଏ ଗୋ। ଆର୍ ଖନ୍ଦେ ବୋହି ନେବୁ ଧନ ରେ। ସରଗପୁର। ଖଣ୍ଡେ ବୋହିଲେ ବୁଧନରେ ମଶାଣି ଘର। ଧନ ମୋର ଗଲା ରହାର ହାୟ। ଖଣ୍ଡେ ବୋହିଲେ ବୁଧନରେ ସରଗପୁର। ଖଣ୍ଡେ ବୋହିଲେ ବୁଧନରେ ମଶାଣି ଘର। ତାଙ୍କର ବାପାକେ ଟିକେ ଡାକି ଦିଅ। कहीं जाता है, यार आता है तो जहाँ पीता है। ରାମା ଆଜ୍ଞା, ଟିକେ ରୁହ। କବି, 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 ହ୍ୟାଲୋ। କବି, କବିରାଜ କି ଖାଲି କବି? କବୀର। ସେ ଆମର କବୀର ଭାଇକେ ମା ମାତୃଶକ୍ତି ମା ଜଗତ ଜନନୀ ଘଣ୍ଟ ଘୋଡ଼େ ରଖନ୍ତୁ ବଲ ଆନନ୍ଦେ ଏକବାର। ହରି ବୋଲ। ତାର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବଲ ଆନନ୍ଦେ ଏକବାର। ହରି ବୋଲ। ବଡ଼ ହେଇକରି ମୋର ଭାଇ ବିଦ୍ୟା ବୁଦ୍ଧି କ୍ଷେତ୍ରରେ ବହୁତ ଆଗକୁ ଯାଆନ୍ତୁ ବଲ ଆନନ୍ଦେ ଏକବାର। ହରି ବୋଲ। ବଡ଼ ହେଇକରି ଜ୍ଞାନୀ ଗୁଣୀ ପଣ୍ଡିତ ପଟେ ହଉ, ତାର ମା ବାପାର ନାଁ ରଖୁ, ଗ୍ରାମର ନାଁ ରଖୁ ବଲ ଆନନ୍ଦେ ଏକବାର। ହରି ବୋଲ। ଭଲ୍ ବିଦ୍ୟା ବୁଦ୍ଧି ଅର୍ଜନ କରି କରି ଭଲ୍ ଚାକରି ନକରିଟେ କରୁ ବଲ ଆନନ୍ଦେ ଏକବାର। ହରି ବୋଲ। ତାର ଯେତେ ବି ଦୁଃଖ କଷ୍ଟ ଅଛେ, ସବୁ ସେ ମା ମାତୃଶକ୍ତି ପ୍ରଭୁ ରାଧାକୃଷ୍ଣ ଖଣ୍ଡନ କରନ୍ତୁ ବଲ ଆନନ୍ଦେ ଏକବାର। ହରି ବୋଲ। ଆହୁରି ବାରେ। ହରି ବୋଲ। ଆହୁରି ବାରେ। ହରି ବୋଲ। ଜୟ ମା ମାତୃଶକ୍ତି କି। ଜୟ। ଜୟ ମା ମାତୃଶକ୍ତି କି। ଜୟ। ଜୟ ମା ମାତୃଶକ୍ତି କି। ଜୟ। ହ୍ୟାଲୋ। ଦୁର୍ଗାଦେବୀ ଶିରପାତଂ ଲଲାଟ ସୁରଧାରିଣୀ, ଚକ୍ଷୁଷି ଦର୍ପାତଂ କର୍ଣ୍ଣଛିଦ୍ରବାସିନୀ, ଜିହ୍ୱେ ଚ ଚଣ୍ଡିକା ପାତଂ ଗ୍ରୀବାୟାଂ ପାତଂ ନାସା କପାଳିନୀ, ହୃଦୟଂ ଲଳିତା ଦେବୀ ଉଦରଂ ସିଂହବାହିନୀ, କୋଟି ଭଗବତୀ ତଦ୍ରିଆବିର୍ବୃନ୍ଦାବାସିନୀ, ମହାକାଳୀ ତୁ ଜଙ୍ଘେ ତେ ପାଳଭୂତବାସିନୀ ଏବଂ ସ୍ଥିତା ତ୍ରିଲୋକାମ୍ବିକେ ମା। ଆଜି ଏଇ କବୀର ଭାଇର ମଙ୍ଗଳ ହଉ। ଆନନ୍ଦେ ଏକବାର। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବଲ ଆନନ୍ଦେ ଏକବାର। ସେ ବଡ଼ ହେଇକରି ଭଲ୍ ବୁଦ୍ଧି ଜ୍ଞାନ ପାଠ ଶାଠ ପଢ଼ିକରି ଭଲ୍ ମଣିଷଟେ ହଉ ବଲ ଆନନ୍ଦେ ଏକବାର। ଆହୁରି ବାରେ। ଜୟ ମା ମାତୃଶକ୍ତି କି। ଜୟ ମା ମାତୃଶକ୍ତି କି। ଜୟ ମା ମାତୃଶକ୍ତି କି। ଜୟ ମା ଇଷ୍ଟ ଦେବୀ ସମଲେଶ୍ୱରୀ କି। ଜୟ ମା ପାଟଣେଶ୍ୱରୀ କି। ଜୟ ମା ସୁରେଶ୍ୱରୀ କି। ଜୟ ମା ମାଣିକେଶ୍ୱରୀ କି। ଜୟ ମା ଘଣ୍ଟେଶ୍ୱରୀ କି। ଏଇ ଗ୍ରାମର ଦେବା ଦେବୀ କି। ଜୟ ସର୍ବ ଦେବା ଦେବୀ କି। ଜୟ ମା ମାତୃଶକ୍ତି କି, ଜୟ ମା ମାତୃଶକ୍ତି କି, ଜୟ ମା ମାତୃଶକ୍ତି କି। ଜୟ ମା ସୁରେଶ୍ୱରୀ କି, ଜୟ ମା ମାହେଶ୍ୱରୀ କି, ଜୟ ମା ପାଟଣେଶ୍ୱରୀ କି, ଜୟ ମା ଘଣ୍ଟେଶ୍ୱରୀ କି, ଜୟ ମା ମେଟାକାନୀ କି, ଜୟ ମା ସମଲେଶ୍ୱରୀ କି, ଏହି ଗ୍ରାମର ଦେବାଦେବୀ କି, ଧରିତ୍ରୀ ମାତା କି, ଲକ୍ଷ୍ମୀ।